ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩ̈ܐ ܘܬܫܥܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩ̈ܐ ܘܬܫܥܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܝܫܘܥ ܡܪܢ ܡܫܝܚܐ ܙܪܩ ܠܗ ܡܢ ܐܘܒܐ ܕܒܒܗ، ܐܬܐ ܠܗ ܘܩܡ ܦܠܛ ܠܢ ܡܢ ܚܫܟܐ، ܘܩܡ ܒܗܪܢ ܠܢ ܒܢܘܗܪܐ ܓܠܝܐ. ܐܝܡܡܐ ܙܪܩ ܠܗ ܥܠ ܒܢܝ̈ܢܫܐ، ܘܥܪܩ ܠܗ ܫܘܠܛܢܐ ܕܚܫܟܐ. ܒܗܪܐ ܙܪܩ ܠܗ ܥܠܢ ܡܢ ܒܗܪܐ، ܘܒܘܗܪܢ ܠܗ ܥܝܢܢ ܚܫܟܢ̈ܐ. ܫܘܒܚܐ ܙܪܩ ܠܗ ܓܘ ܟܠܗ ܬܒܝܠ، ܘܒܘܗܪܢ ܠܗ ܠܥܘܡܩܐ ܬܚܬܝܐ. ܒܘܛܠ ܠܗ ܡܘܬܐ، ܘܥܪܩ ܠܗ ܚܫܟܐ، ܘܛܘܚܛܚ ܠܗ ܬܪܥܐ ܕܫܝܘܠ. ܒܘܗܪܢ ܠܗ ܩܐ ܟܠܗ ܒܪܝܬܐ، ܩܕ ܡܢ ܩܕܡܬܐ ܓܘ ܚܫܟܐ ܝܗܘܘ، ܩܝܡ ܠܗܘܢ ܡܝ̈ܬܐ ܕܝܗܘܘ ܕܡܝܟ̈ܐ ܒܥܦܪܐ، ܘܫܘܒܚ ܠܗܘܢ ܕܗܘܐ ܠܗ ܥܠܝܗܝ ܦܘܪܩܢܐ. ܐܚܘܢܘ̈ܬܝ، ܩܘܡܘܢ ܘܚܕܝܡܘܢ، ܩܪܚ ܠܡܠܟܢ ܘܠܦܪܘܩܢ، ܩܕ ܐܬܐ ܒܫܘܒܚܐ ܘܡܚܕܐ ܠܢ ܒܢܘܗܪܐ ܘܒܗܪܐ ܓܠܝܐ ܒܝܬ ܡܠܟܘܬܐ. ܐܡܝܢ. ܐܗܐ ܚܕܐ ܬܫܒܘܚܬܐ ܝܠܗ ܡܢ ܟܬܒܐ ܕܚܘܕܪܐ، ܡܢ ܨܠܘܬܐ ܕܩܕܡܬܐ ܕܐܝܡܡܐ ܕܨܦܪܐ ܕܥܒܕܚ ܠܗ ܓܘ ܥܕܬܐ ܡܢ ܩܕܡ ܪܙܐ ܩܕܝܫܐ. ܐܗܐ ܚܕ ܡܢ ܬܫܒܘܚܝܬ̈ܐ ܕܨܠܚ ܒܝܗ، ܘܒܕܐܢܐ ܗܡܙܡܢ̈ܐ ܩܕܝܫ̈ܐ ܘܫܦܝܪ̈ܐ ܒܕܪܚ ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܠܟܠܘܟܘܢ ܡܘܚܒ̈ܝ، ܒܚܕ ܠܒܐ ܚܕܝܐ ܡܢܕܪܫ ܒܐܬܝܚ ܟܠܢ ܓܘ ܚܙܘܪܐ ܕܐܠܗܐ ܩܕ ܚܙܚ ܐܠܗܐ ܡܘܕܝ ܝܠܗ ܦܪܝܫܐ ܩܬܢ ܩܕ ܐܕܝܘܡ ܝܠܦܚ ܘܩܛܦܚ ܝܘܬܪܢܐ ܡܢ ܕܐܢܝ ܗܡܙܡܢ̈ܐ ܕܦܝܫܐ ܝܢܐ ܗܘܕܪܐ ܒܡܨܥܝܘܬܐ ܕܪܘܚܐ ܩܕܝܫܐ، ܩܕ ܗܘ ܒܥܝܚ ܗܘܝ ܡܠܦܢܐ ܘܡܗܕܝܢܐ ܘܡܢܚܣܢܐ ܩܐ ܟܠܢ. ܘܐܕܝܘܡ ܫܡܥܚ ܠܗ ܩܠܐ ܕܡܪܝܐ، ܠܐ ܡܩܫܚ ܠܒܘ̈ܬܢ، ܐܝܢܐ ܦܬܚܚ ܠܗܘܢ ܠܒܘ̈ܬܢ ܘܗܝ ܐܪܥܐ ܨܦܝܝ ܕܠܒܘ̈ܬܢ ܩܕ ܩܒܠܚ ܠܗ ܗܡܙܡܢ ܫܦܝܪܬܐ. ܐܝܟ ܚܙܐ ܠܘܟܘܢ ܡܘܚܒ̈ܝ، ܢܝܫܐ ܩܕ ܐܗܐ ܨܠܘܬܐ ܕܩܪܝܐ ܠܝ ܩܬܘܟܘܢ، ܐܗܐ ܨܠܘܬܐ، ܐܗܐ ܬܫܒܘܚܬܐ ܪܒܐ ܫܦܝܪܬܐ ܝܠܗ، ܘܪܒܐ ܐܣܘܪܐ ܐܝܬ ܠܗ ܒܕܗܘ ܡܠܘܐܐ ܕܐܕܝܘܡ ܗܡܙܡܚ ܒܙܐ. ܣܒܒ ܪܒܐ ܡܢܘܟܘܢ ܒܝܕܥܚ ܓܘ ܥܘܡܪ̈ܢܐ ܩܕ ܐܗܐ ܫܒܘܥܐ ܐܘܢܓܠܝܘܢ ܕܝܗܘܐ ܦܪܝܫܐ ܫܩܝܠܐ ܝܗܘܐ ܡܢ ܟܬܒܐ ܕܝܘܚܢܢ ܗܘ ܩܕܡܝܐ. ܓܘ ܕܐܢܐ ܓܪ̈ܓܐ ܡܚܙܘܝܐ ܝܠܗ ܕܐܟܝ ܡܫܝܚܐ ܝܠܗ ܒܗܪܐ ܕܥܠܡܐ. ܗܠܒܬ ܒܐܡܪܐ ܝܠܗ ܒܪܫܝܬ ܗܘ ܝܗܘܐ ܡܠܬܐ، ܘܡܠܬܐ ܠܟܣ ܐܠܗܐ ܝܗܘܐ، ܘܐܠܗܐ ܝܗܘܐ ܗܝ ܡܠܬܐ. ܐܗܐ ܒܪܫܝܬ ܟܣ ܐܠܗܐ ܝܗܘܐ، ܟܠܗ ܡܢܕܝܢ̈ܐ ܒܝܗ ܦܝܫ ܠܗܘܢ ܥܒܝܕܐ، ܘܠܐ ܒܕܝܗ ܐܘܦ ܚܕ ܡܢܕܝ ܠܐ ܗܘܐ ܠܗ ܡܢ ܐܢܝ ܕܦܝܫ ܠܗܘܢ ܒܪܝܐ. ܒܝܗ ܚܝ̈ܐ ܝܗܘܐ، ܘܚܝ̈ܐ ܒܗܪܐ ܕܒܢܝ̈ܢܫܐ ܝܗܘܐ. ܐܗܐ ܒܗܪܐ ܙܪܩ ܠܗ ܓܘ ܚܫܟܐ، ܘܚܫܟܐ ܠܐ ܡܨܝ ܠܗ ܕܓܠܒ ܠܗ. ܐܢܐ ܐܢ ܓܪ̈ܓܐ ܩܕܡܝ̈ܐ ܓܘ ܟܬܒܐ ܩܕܡܝܐ ܕܐܘܢܓܠܣܛܐ ܝܘܚܢܢ ܡܢ 1 ܗܠ 4 ܩܪܐ ܠܢ ܩܬܘܟܘܢ، ܒܚܙܝܐ ܝܘܚ ܦܝܫܐ ܝܠܗ ܡܘܕܡܝܐ ܡܫܝܚܐ ܥܠ ܕܗܘ ܒܗܪܐ ܩܕ ܒܙܪܩܐ ܝܠܗ ܓܘ ܚܫܟܐ. ܩܐ ܗܕܟ ܦܪܝܫ ܠܝ ܩܬܘܟܘܢ ܐܢܐ ܩܕ ܟܠܗ ܗܡܙܘܡܐ ܝܢܐ ܕܐܟܝ ܡܫܝܚܐ ܝܠܗ ܒܗܪܐ ܕܥܠܡܐ. ܐܕܝܘܡ ܒܙܐ ܕܡܘ ܒܗܡܙܡܚ؟ ܚܙܚ ܩܡܘ ܡܫܝܚܐ ܦܝܫܐ ܝܠܗ ܕܘܡܝܐ ܥܠ ܒܗܪܐ ܕܥܠܡܐ. ܡܘ ܝܢܐ ܐܢ ܡܢܕܝܢ̈ܐ ܕܕܡܝܐ ܝܢܐ ܩܕ ܚܙܚ ܠܗܘܢ ܓܘ ܒܗܪܐ، ܩܕ ܝܠܗ ܒܗܪܐ ܕܒܐܬܝܐ ܝܠܗ ܡܢ ܒܪܩܐ ܝܢ ܒܗܪܐ ܕܒܐܬܝܐ ܝܠܗ ܡܢ ܫܡܫܐ. ܡܘ ܝܢܐ ܚܕܟܡܐ ܡܢܕܝܢ̈ܐ، ܚܕܟܡܐ characteristics ܝܢ خصوصيات ܕܝܗ ܩܕ ܐܝܬܠܗ ܒܗܪܐ ܘܦܝܫܐ ܝܢܐ ܕܘܡܝܐ ܠܡܫܝܚܐ؟ ܩܡܘ ܡܕܡܘܝܐ ܝܢܐ ܡܫܝܚܐ ܠܕܗܘ ܒܗܪܐ؟ ܒܚܙܝܐ ܝܘܚ ܩܕܡܝܬܐ ܡܘܚܒ̈ܝ ܩܕ ܓܘ ܐܘܦ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܓܘ ܢܒܝܘܝܬ̈ܐ ܡܢ ܩܕܡ ܐܬܝ ܡܫܝܚܐ، ܒܐܡܪܐ ܐܢܫ̈ܐ ܝܬܝܒ̈ܐ ܓܘ ܚܫܟܐ ܒܗܪܐ ܗܘܐ ܠܗ ܥܠܝܗܝ، ܒܐܬܝܐ ܝܠܗ. ܩܡܘ ܒܗܪܐ ܡܘܚܒ̈ܝ؟ ܒܬ ܐܬܚ ܘܚܙܚ ܚܡܫܐ ܡܢܕܝܢ̈ܐ ܕܐܝܬܢ ܓܘ ܒܗܪܐ ܩܕ ܦܝܫܐ ܝܢܐ ܕܘܡܝܐ، ܩܐ ܗܕܟ ܦܝܫܐ ܝܠܗ ܡܘܕܡܝܐ ܒܗܪܐ ܠܡܫܝܚܐ. ܗܘ ܡܢܕܝ ܩܕܡܝܐ ܕܚܙܚ ܒܚܕ light ܝܢ ܒܗܪܐ، ܒܗܪܐ pure ܝܠܗ، ܬܡܝܣ ܝܠܗ. ܗܝܟ ܥܕܢܐ ܠܐ ܡܨܝ ܦܐܫ ܫܘܚܬܢܐ، ܠܘܟܢܐ، ܚܘܙܕܓܐ. ܗܝܟ ܥܕܢܐ ܠܐ ܡܨܝ ܚܕ light ܩܕ ܐܗܐ ܡܢܕܝ ܗܘܐ ܠܗ. ܒܚܙܝܐ ܝܘܚ ܒܗܪܐ ܕܫܡܫܐ ܒܢܦܠܐ ܝܠܗ ܥܠ ܡܢܕܝܢ̈ܐ ܦܪ̈ܝܫܐ، ܥܠ ܡܢܕܝܢ̈ܐ ܫܚܬܢ̈ܐ، ܢܦܠܐ ܝܠܗ ܥܠ ܕܪ̈ܒܬܐ. ܒܓܠܝܐ ܝܠܗ ܐܢܐ ܡܢܕܝܢ̈ܐ. ܩܕ ܡܢ ܚܫܟܐ ܦܠܘܛܐ ܝܠܗ، ܒܩܝܬܐ ܝܠܗ ܒܝܗ ܗܘ ܒܗܪܐ، ܐܝܢܐ ܗܝܟ ܥܕܢܐ ܠܐ ܝܠܗ ܚܙܕܘܓܐ ܒܓܢܗ. ܝܥܢܝ ܐܢ ܗܘ ܒܗܪܐ ܕܫܡܫܐ ܢܦܠܐ ܝܠܗ ܥܠ ܚܕ ܕܪܒܐ، ܥܠ ܚܕ ܡܪܥܐ ܩܕ ܗܘܝ ܬܦܝܢܐ ܝܢ contagious، ܒܬ ܩܝܬ ܒܝܗ، ܐܝܢܐ ܗܝܟ ܥܕܢܐ ܠܐ ܡܪܥܝ. ܗܕܟ ܝܠܗ ܡܫܝܚܐ ܡܘܚܒ̈ܝ. ܩܕ ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܐܗܐ ܥܠܡܐ ܦܝܫܐ ܝܗܘܐ ܒܪܝܐ ܒܐܝܕܬܗ، ܐܬܐ ܠܗ، ܚܝܐ ܠܗ ܓܘ ܕܐܗܐ ܥܠܡܐ، ܐܝܢܐ ܠܐ ܝܗܘܐ ܡܫܝܚܐ ܡܢ ܕܐܗܐ ܥܠܡܐ. ܝܥܢܝ ܡܫܝܚܐ ܐܝܟ ܕܗܘ ܒܗܪܐ، ܒܐܬܝܐ ܝܠܗ ܡܫܝܚܐ ܓܘ ܕܐܗܐ ܥܠܡܐ. ܒܩܝܬܐ ܝܠܗ ܒܐܢܫܐ ܚܛܝܐ ܘܒܣܘܡܐ ܝܠܗ. ܐܝܢܐ ܗܝܟ ܥܕܢܐ ܒܓܢܗ ܠܐ ܚܘܙܕܓ ܠܗ ܒܚܛܝܬܐ، ܘܗܝܟ ܡܢܕܝ ܠܐ ܡܨܝ ܠܗ ܚܣ ܠܝ ܩܕ ܥܒܕ ܠܗ impure ܝܢ ܠܐ ܬܡܝܣ. ܣܒܒ ܗܕܟܐ ܝܠܗ ܒܗܪܐ ܕܡܫܝܚܐ ܕܒܓܢܗ ܒܐܬܝܐ ܝܠܗ ܓܘ ܚܝܘܬܐ ܕܐܢܫܐ، ܓܘ ܕܐܗܐ ܥܠܡܐ ܒܐܬܝܐ ܝܠܗ، ܐܝܢܐ ܠܐ ܝܠܗ ܡܢ ܕܐܗܐ ܥܠܡܐ، ܘܗܝܟ ܥܕܢܐ ܐܗܐ ܥܠܡܐ ܠܐ ܡܨܝ ܚܙܕܓ ܠܗ، ܘܗܘܝ ܐܘܢ ܚܕ ܚܘܙܕܓܐ ܥܠ ܕܗܝ purity، ܥܠ ܕܗܝ ܬܡܝܙܘܬܐ ܕܐܝܬܠܗ ܡܫܝܚܐ. ܝܥܢܝ ܡܫܝܚܐ ܒܐܬܝܐ ܝܠܗ، ܬܡܘܙܢ ܝܠܗ ܡܢ ܚܛܝܬܐ، ܐܝܢܐ ܒܓܢܗ ܗܝܟ ܥܕܢܐ ܚܛܝܬܐ ܠܐ ܩܝܬܐ ܒܝܗ. So ܐܗܐ ܡܢܕܝ ܒܚܙܝܐ ܝܘܚ ܐܝܬܢ ܓܘ ܒܗܪܐ، ܘܡܫܝܚܐ ܦܝܫܐ ܝܠܗ ܕܘܡܝܐ ܩܕ ܝܠܗ ܬܡܝܣ ܘܗܝܟ ܡܢܕܝ ܠܐ ܡܨܝ ܚܙܕܓ ܠܗ. ܗܘ ܡܢܕܝ ܕܬܪܝ ܡܘܚܒ̈ܝ، ܒܗܪܐ ܠܐ ܫܚܠܦ. ܒܝܕܥܝܐ ܝܘܚ ܡܫܝܚܐ ܕܐ ܠܐ ܫܚܠܦ. ܚܕ ܡܢ ܐܢܫ̈ܐ ܒܘܫ ܝܠܝܦ̈ܐ ܓܘ ܦܬܐ ܕܐܪܥܐ، ܩܕ ܒܕܐܢܐ ܐܡܪܚ، ܒܕܐܢܐ 100 ܫܢ̈ܐ ܐܚܪ̈ܝܐ. ܚܕ ܡܢ ܐܢܫ̈ܐ ܒܘܫ ܝܠܝܦ̈ܐ ܘsmart، ܩܕ ܒܘܫ ܡܘܚܗ ܒܐܡܪܐ ܝܢܐ scientists، ܩܕ ܒܘܫ ܝܠܗ ܡܘܦܠܚܗ ܡܢ ܪܒܐ ܐܢܫ̈ܐ ܐܚܪ̈ܢܐ، ܝܠܗ Einstein. ܩܕ Einstein ܒܐܬܝܐ ܝܠܗ ܗܝܓܗ ܓܫܘܩܐ ܝܠܗ ܓܘ ܟܠܗ ܐܗܐ ܒܪܝܬܐ، ܒܥܐ ܚܙܝ ܚܕ ܡܢܕܝ ܩܕ ܠܐ ܫܚܠܦ، ܩܕ ܡܬܝ ܠܗ ܓܘ ܕܗܝ relativity ܕܝܗ theory. So ܗܘ ܡܢܕܝ ܕܝܠܗ constant ܘܠܐ ܫܚܠܦ، ܓܘ ܟܠܗ ܐܗܐ theory، ܓܘ ܟܠܗ ܐܗܐ ܕܘܢܝܐ ܒܚܙܝܐ ܝܠܗ ܐܚܟܝ ܒܗܪܐ، ܐܝ speed ܕܝܗ ܩܕ ܒܐܬܝܐ ܝܠܗ ܡܢ ܫܡܫܐ ܡܛܝܐ ܠܐܪܥܐ، ܐܝܐ ܠܐ ܝܠܗ ܫܚܠܘܦܐ، ܗܪ ܐܝܢ ܝܠܗ. ܒܣ ܩܕ ܝܕܥܝܬܘܢ ܟܡܐ ܒܐܬܝܐ ܝܠܗ ܚܕ ܙܪܝܪܐ ܕܒܗܪܐ ܐܢ ܦܠܛܐ ܝܠܗ ܡܢ ܫܡܫܐ ܡܛܝܐ ܠܐܪܥܐ، ܟܡܐ ܩܘܝܐ ܒܐܬܝܐ ܝܠܗ، ܩܕ ܝܕܥܝܬܘܢ ܡܘܚܒ̈ܝ، ܝܠܗ ܐܝܟ ܫܒܥܐ ܓܗ̈ܐ ܦܪܬܠܚ ܚܕܪ̈ܘܢܐ ܕܐܪܥܐ ܓܘ ܚܕ ܪܦܦܐ. ܗܕܟܐ ܩܘܝܐ ܒܐܬܝܐ ܝܠܗ ܐܗܐ ܒܗܪܐ. Einstein ܒܚܙܝܐ ܝܠܗ ܩܕ ܐܚܟܝ ܐܗܐ ܒܗܪܐ ܒܓܘܓܬܗ ܗܝܟ ܥܕܢܐ ܠܐ ܝܠܗ ܫܘܚܠܦܐ ܐܗܐ ܡܢܕܝ، ܡܢ ܦܠܛܬܗ ܡܢ ܫܡܫܐ ܘܡܛܝܬܗ ܠܐܪܥܐ. ܐܗܐ ܡܢܕܝ ܡܘܚܒ̈ܝ ܡܬܘܝܐ ܝܠܗ ܓܘ ܕܐܗܐ famous equation relativity ܩܕ ܒܝܕܥܝܐ ܝܘܚ E equal mc square ܩܕ ܡܬܘܝܐ ܝܠܗ. ܐܝ c square ܝܠܗ constant ܘܠܐ ܫܚܠܦܐ. ܐܗܐ ܡܢܕܝ ܒܗܪܐ ܕܐܝܬܠܗ ܩܕ ܝܠܗ ܗܘ ܡܢܕܝ ܕܠܐ ܐܬܝ ܠܫܚܠܘܦܐ، ܠܐ ܫܚܠܦ ܓܘ ܕܐܗܐ ܕܘܢܝܐ، ܦܐܫ constant. ܗܕܟ ܝܠܗ ܡܫܝܚܐ ܕܐ ܡܘܚܒ̈ܝ، ܩܕ ܗܝܟ ܥܕܢܐ ܡܫܝܚܐ ܠܐ ܫܚܠܦ. ܓܘ ܟܬܒܐ ܕܝܥܩܘܒ، ܩܦܠܐܘܢ ܩܕܡܝܬܐ، ܓܪܓܐ ܕ17، ܝܕܥܝܬܘܢ ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ: ܟܠ ܡܘܗܒܬܐ ܛܒܬܐ ܘܟܠ ܚܠܥܬ ܟܡܝܠ ܡܢ ܠܥܠ ܝܢܐ. ܒܨܠܝܐ ܝܠܗ ܡܢ ܒܒܐ ܕܢܗܝܪ̈ܐ، ܗܘ ܕܠܐ ܫܚܠܦ ܐܝܟ ܫܚܠܦܬܐ ܕܛܠܢܝܬܐ. ܗܝܟ ܥܕܢܐ ܠܐ ܫܚܠܦ. ܒܐܡܪܐ ܝܠܗ، ܐܠܗܐ ܠܐ ܫܚܠܦ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܗܪ ܗܘ ܝܠܗ ܕܩܘܕܡܐ، yesterday، ܕܝܘܡܐ ܕܥܒܪܗ، ܬܡܠ، ܘܕܐܕܝܘܡ، ܘܕܩܘܕܡܐ، ܘܗܠ ܐܒܕ. ܗܪ ܗܘ ܝܠܗ ܐܠܗܐ ܘܗܝܟ ܥܕܢܐ ܠܐ ܫܚܠܦ. ܗܕܟܐ ܡܫܝܚܐ، ܐܗܐ ܡܢܕܝ ܕܦܝܫܐ ܝܠܗ ܕܘܡܝܐ ܠܒܗܪܐ، ܣܒܒ ܒܗܪܐ ܕܠܐ ܫܚܠܦ، ܐܗܐ ܣܦܝܕ ܕܝܗ ܗܕܟ ܝܠܗ ܡܫܝܚܐ ܕܠܐ ܫܚܠܦ، ܗܪ ܗܘ ܝܠܗ. ܐܢ ܩܘܠܐ ܕܝܠܗ ܝܗܒܐ ܩܬܢ ܘܗܘ ܝܠܗ، ܗܝܟ ܥܕܢܐ ܠܐ ܫܚܠܦ. ܐܢܫ̈ܐ ܫܚܠܦܝ، ܐܝܢܐ ܡܫܝܚܐ ܗܝܟ ܥܕܢܐ ܠܐ ܫܚܠܦ ܘܠܐ ܪܚܩܢ ܡܢ ܩܘܠܗ. ܗܘ ܡܢܕܝ ܕܬܠܬܐ ܡܘܚܒ̈ܝ، ܐܝܟ ܒܗܪܐ ܓܘ ܕܐܗܐ ܕܘܢܝܐ ܒܝܕܥܝܐ ܝܘܚ ܟܠܗ ܚܝܘܬܢ ܕܒܪܢܫܘܬܐ ܘܕܚܝܘܢ̈ܐ ܘܕܩܝܢܘܬܐ، ܟܠ ܡܢܕܝ ܚܝܐ ܥܠ ܦܬܐ ܕܐܪܥܐ، ܣܢܝܩܐ ܝܠܗ ܥܠ ܕܗܘ ܒܗܪܐ ܕܫܡܫܐ. ܣܒܒ ܕܠܐ ܒܗܪܐ ܠܐ ܗܘܝ ܐܢܐ ܩܝܢܘܬܐ ܘܠܐ ܗܘܝܐ ܚܝܘܬܐ ܩܐ ܚܝܘܢܐ ܘܚܝܘܬܐ ܩܐ ܒܪܢܫܐ، ܣܒܒ oxygen ܕܠܐ ܗܘܝ ܓܘ ܗܘܐ ܩܕ ܫܩܠܚ ܠܗ ܗܝ ܢܦܣ. So ܐܝܟ ܕܝܠܗ ܒܗܪܐ ܗܘ ܒܐܣ ܩܐ ܚܝܘܬܐ ܝܗܒܢܐ ܕܚܝ̈ܐ ܥܠ ܦܬܐ ܕܐܪܥܐ، ܗܕܟ ܝܠܗ ܐܘܦ ܡܪܢ ܝܫܘܥ ܡܫܝܚܐ. ܚܝ̈ܐ ܐܚܟܝ ܒܡܪܢ ܐܝܬܢ. ܠܝܬܢ ܚܝ̈ܐ ܕܠܐ ܡܪܢ ܝܫܘܥ ܡܫܝܚܐ. ܓܘ ܕܐܗܐ ܬܫܒܘܚܬܐ ܕܗܘܡܙܡ ܠܢ ܒܙܘ، ܐܒܗܬܢ ܕܐܗܐ ܡܢܕܝ ܒܐܡܪܐ ܝܢܐ، ܩܕ ܗܘ ܝܠܗ ܡܘܩܡ ܠܗ ܩܐ ܕܐܢܝ ܕܝܗܘܘ ܕܡܝܟ̈ܐ ܒܥܦܪܐ ܘܫܘܒܚ ܠܗܘܢ ܩܕ ܝܗܒܠ ܠܗ ܩܬܝܗܝ ܦܘܪܩܢܐ. ܡܢ ܡܘܬܐ ܩܡ ܡܩܡ ܠܗܘܢ ܘܩܡ ܝܗܒܠ ܠܗܘܢ ܦܘܪܩܢܐ، ܩܕ ܕܝܗܘܘ ܒܚܝܐ ܓܘ ܚܫܟܐ، ܚܝܐ ܠܗܘܢ ܓܘ ܒܗܪܐ. So، ܐܝܟ ܕܝܠܗ ܒܗܪܐ ܝܗܒܢܐ ܕܐܗܐ ܚܝ̈ܐ، ܐܗܐ ܒܗܪܐ ܕܫܡܫܐ، ܙܪܝܐ ܫܡܫܐ ܝܗܒܠܗ ܝܠܗ ܚܝ̈ܐ ܥܠ ܦܬܐ ܕܐܪܥܐ ܩܐ ܟܠܗ ܐܢܐ ܡܢܕܝܢ̈ܐ ܚܝܘܬ̈ܐ ܘܡܢܕܝ ܕܝܠܗ ܒܚܝܐ، ܗܕܟ ܡܫܝܚܐ ܚܝ̈ܐ ܒܝܗ ܝܢܐ. ܘܗܝܟ ܡܢܕܝ ܒܕܪ ܡܢ ܡܫܝܚܐ ܠܝܬܢ ܩܕ ܗܘܝ ܠܗ ܚܝ̈ܐ. ܐܚܟܝ ܒܡܪܢ ܝܢܐ ܚܝ̈ܐ ܐܒܕܝܢܝ̈ܐ. ܗܘ ܡܢܕܝ ܕܐܪܒܥܐ ܡܘܚܒ̈ܝ، ܒܗܪܐ ܝܠܗ ܓܠܒܢܐ. ܗܝܟ ܡܢܕܝ ܠܐ ܡܨܝ ܩܪܡ ܩܐ ܒܗܪܐ. ܚܕ ܦܠܫܐ ܐܝܬܢ ܒܝܠ ܒܗܪܐ ܘܒܝܠ ܚܫܟܐ. ܐܗܐ ܦܠܫܐ ܩܕ ܡܢ ܫܪܝܬܐ ܕܒܪܝܬܐ ܒܝܕܥܝܐ ܝܘܚ، ܐܗܐ ܦܠܫܐ ܐܝܬܢ ܒܝܠ ܫܘܠܛܢܐ ܕܚܫܘܚܐ ܝܢ ܚܫܟܐ، ܒܕܗܘ ܚܝܠܘܬ̈ܐ ܕܚܫܟܐ، ܩܕ ܣܛܢܐ ܝܠܗ ܗܘ ܚܝܠܐ، ܗܘ ܓܘܪܐ ܕܐܢܐ ܫܘܠܛܢܐ ܕܚܫܟܐ، ܘܒܝܠ ܐܠܗܐ ܩܕ ܝܠܗ ܗܘ ܫܘܠܛܢܐ ܕܐܝܬ ܠܗ ܠܒܗܪܐ، ܐܢ ܚܝܠܘܬ̈ܐ ܕܒܗܪܐ ܩܕ ܝܢܐ ܕܐܠܗܐ. ܡܢܝ ܡܨܝ ܒܬ ܩܪܡ ܠܗ ܐܗܐ ܒܗܪܐ؟ ܗܝܟ ܚܕ ܠܐ ܡܨܝ، ܠܝܬ ܚܝܠܐ ܩܕ ܐܗܐ ܒܗܪܐ ܩܪܡ ܠܗ. ܐܝܟ ܕܝܠܗ ܒܗܪܐ ܕܫܡܫܐ ܕܗܝܟ ܥܕܢܐ ܚܫܟܐ ܠܐ ܡܨܝ ܩܪܡ ܠܗ ܘܓܠܒ ܠܗ. ܡܨܚ ܥܒܪܚ ܓܘ ܚܕ ܐܘܬܚ ܡܠܝܚ ܒܪܩܐ، ܐܝܢܐ ܠܐ ܡܨܚ ܥܒܪܚ ܓܘ ܐܘܬܚ ܩܕ ܡܠܝܚ ܚܫܟܐ، ܠܝܬ ܗܕܟܐ ܡܢܕܝ. ܘܗܝܟ ܥܕܢܐ ܚܫܟܐ ܟܡܐ ܕܗܘܝ ܓܘܪܐ ܘܚܝܠܢܐ، ܒܚܕ ܒܗܪܐ ܡܨܚ ܓܠܒܢܐ ܝܗܘܝ ܘܝܥܪܩ. ܐܝܟ ܕܝܠܗ ܬܫܒܘܚܬܐ ܐܗܐ ܕܐܒܗܬܢ ܟܬܝܒܐ ܝܢܐ ܒܐܡܪܐ. ܘܐܝܟ ܕܝܠܗ ܒܐܡܪܐ، ܘܥܪܩ ܠܗ ܫܘܠܛܢܐ ܕܚܫܘܚܐ ܝܢ ܚܫܟܐ، ܒܐܡܪܐ ܒܘܛܠ ܠܗ ܡܘܬܐ ܘܥܪܩ ܠܗ ܚܫܟܐ ܘܛܘܚܛܚ ܠܗ ܬܪܥܐ ܕܫܝܘܠ. ܗܕܟ ܝܠܗ ܗܘ ܒܗܪܐ، ܐܝܟ ܕܝܘܚ ܒܚܙܝܐ ܩܐ ܚܫܟܐ ܒܓܠܒܐ ܝܠܗ، ܘܚܫܟܐ ܗܝܟ ܥܕܢܐ ܠܐ ܡܨܝ ܒܕܗܘ ܒܗܪܐ. ܗܕܟ ܝܠܗ ܡܪܢ ܝܫܘܥ ܡܫܝܚܐ ܒܗܪܐ ܕܥܠܡܐ، ܩܕ ܗܝܟ ܥܕܢܐ ܠܐ ܡܨܝ ܪ̈ܘܚܬܐ ܐܚܪ̈ܢܐ، ܚܝܠܘܬ̈ܐ ܐܚܪ̈ܢܐ ܕܚܫܟܐ، ܩܕ ܓܠܒܝ ܩܐ ܚܝܠܐ ܕܡܪܢ ܘܚܝܠܘܬ̈ܐ ܕܝܗ ܕܝܠܗ ܝܗܒܠܗ ܩܬܢ. ܒܝܕܥܝܐ ܝܘܚ ܡܪܢ ܒܐܡܪܐ ܝܠܗ ܕܐ ܝܗܒܘܟܘܢ ܝܘܢ ܚܕ ܪܘܚܐ ܐܕܝܢ ܡܘܬܒܐ ܓܘܘܟܘܢ، ܒܘܫ ܓܘܪܐ ܝܠܗ ܗܘ ܪܘܚܐ ܡܢ ܕܗܝ ܪܘܚܐ ܕܐܝܬܢ ܓܘ ܕܐܗܐ ܕܘܢܝܐ. So ܐܚܢܢ ܝܘܚ ܓܠܒܢ̈ܐ ܒܡܪܢ ܝܫܘܥ ܡܫܝܚܐ، ܘܗܘ ܪܘܚܐ ܩܕܝܫܐ ܕܝܠܗ ܡܬܘܒܐ ܓܘܢ، ܗܘ ܝܠܗ ܒܗܪܘܢܐ ܥܝܢܢ ܘܚܝܠܢ، ܘܠܐ ܫܒܩ ܗܝܟ ܫܘܠܛܢܐ ܕܚܫܟܐ ܘܕܚܝܠܘܬ̈ܐ ܕܣܛܢܐ ܩܕ ܓܠܒܝ ܠܢ، ܣܒܒ ܚܝܠܐ ܐܝܬܠܢ ܒܕܐܗܐ ܪܘܚܗ ܩܕܝܫܐ. So ܐܚܢܢ ܐܝܟ ܒܪܩܐ ܝܠܗ ܓܠܒܢܐ، ܗܕܟ ܘܒܗܪܐ، ܗܕܟ ܝܠܗ ܡܫܝܚܐ ܕܓܠܒܢܐ ܓܘ ܚܝܘܬܢ. ܗܘ ܡܢܕܝ ܐܚܪܝܐ ܕܡܘܚܒ̈ܝ، ܐܗܐ ܒܗܪܐ ܕܝܘܚ ܒܚܙܝܐ ܡܢ ܫܡܫܐ ܩܐ ܕܐܢܝ ܕܝܢܐ ܩܪܝܐ، science ܒܝܕܥܝܐ ܝܢܐ ܩܕ ܟܠܗ ܐܗܐ ܕܘܢܝܐ ܒܚܙܝܐ ܝܘܚ ܪܢܓܐ ܦܪܝܫܐ ܦܪܝܫܐ، ܚܩܪܐ ܕܐܠܗܐ ܒܚܙܝܐ ܝܘܚ، ܗܘ ܒܗܪܐ ܡܥܒܘܕܐ ܝܠܗ ܩܕ ܐܚܢܢ ܥܝܢܢ ܚܙܝ ܪܢܓܐ ܦܪܝܫܐ ܦܪܝܫܐ، ܘܫܘܦܪܐ ܕܐܗܐ ܥܠܡܐ، ܚܩܪܐ ܕܐܝܬܢ ܓܘ ܕܐܗܐ ܥܠܡܐ، ܒܕܗܘ ܒܗܪܐ ܝܠܗ. ܣܒܒ ܓܘ ܚܫܟܐ ܗܝܟ ܥܕܢܐ ܠܐ ܡܨܚ ܚܙܚ ܠܗ ܐܢ ܗܝܟ ܒܗܪܐ ܠܝܬܢ. ܘܒܗܪܐ ܒܓܢܗ ܩܕ ܝܕܥܝܬܘܢ ܐܝܬܢ ܟܡܝܠܘܬܐ ܓܘܗ، ܐܝܟ ܕܝܠܗ ܡܫܝܚܐ ܟܡܝܠ، ܐܝܬܢ ܒܝܕܥܝܬܘܢ spectrum، ܫܒܥܐ ܪܢܓܐ ܐܝܬܢ. ܐܝܡܐ ܠܐܟܐ ܡܛܠܐ ܘܒܪܝܐ ܚܙܐ ܠܢ ܩܫܬܝ ܡܪܢ ܝܢ rainbow، ܩܕ ܫܒܥܐ ܪܢܓܐ ܦܪܝܫܐ ܦܪܝܫܐ ܐܝܬܢ ܓܘܗ. ܟܠܗ ܪܢܓܐ ܕܒܚܙܝܐ ܝܘܚ ܓܘ ܚܝܘܬܐ ܡܢ ܕܐܢ ܪܢܓܐ ܫܒܥܐ ܝܢܐ. ܣܒܒ ܝܠܗ ܒܝܕܥܝܐ ܝܘܚ ܢܘܡܘܪܐ ܝܢ number ܕܟܡܝܠܘܬܐ ܝܠܗ، ܕperfection ܫܒܥܐ. ܐܝܟ ܕܝܠܗ light ܗܕܟ ܟܡܝܠ، ܗܘ ܡܢܕܝ ܕܝܘܚ ܠܒܝܫܗ، ܐܡܪܚ ܪܢܓܐ ܪܢܓܐ ܕܝܘܚ ܒܚܙܝܐ، ܗܕܝܐ ܐܕܝܘܡ ܢܢܣܝ ܠܒܝܫܬܐ ܝܗܘܐ ܣܡܘܩܐ، ܐܝܢܐ ܡܘܕܝ ܝܠܗ ܐܗܐ ܣܡܘܩܐ؟ ܠܐ ܝܠܗ ܩܕ ܓܘܠܗ ܝܗܘܐ ܣܡܘܩܐ، ܐܝܢܐ ܗܘ ܒܗܪܐ ܕܝܠܗ ܢܦܠܐ ܥܠܗ ܡܢ ܕܐܢ ܫܒܥܐ ܪܢܓܐ، ܐܚܟܝ ܐܗܐ ܓܟܝܬܘ ܒܓܪܫܐ ܝܠܗ ܗܘ ܪܢܓܐ ܣܡܘܩܐ ܘܐܢ ܪܢܓܐ ܐܚܪܢܐ ܪܦܘܝܐ ܝܠܗ. So ܐܚܢܢ ܩܐ ܥܝܢܢ ܒܚܙܝܐ ܝܠܗ ܗܘ ܓܟܝܬ ܩܕ ܝܠܗ ܣܡܘܩܬܐ. ܗܕܟ ܝܠܗ ܚܕ bouquet ܕܘܪܕܐ، ܚܕ ܩܘܢܓܐ ܕܘܪܕܐ ܩܕ ܡܠܝܬܐ ܝܠܗ ܘܪܕܐ ܫܦܝܪܐ. ܐܢ ܠܐ ܗܘܝ ܗܘ ܒܗܪܐ ܢܦܠܐ ܘܗܘ ܝܗܒܘܠܐ ܝܠܗ ܩܐ ܥܝܢܢ ܡܚܙܘܝܐ ܝܠܗ، ܗܘ ܒܗܪܐ ܕܝܠܗ ܢܦܠܐ ܥܠܗ، ܝܗܒܘܠܐ ܝܠܗ ܩܬܢ ܐܝ ܚܙܝܬܐ ܩܕ ܚܙܚ ܚܩܪܐ ܕܐܠܗܐ ܒܡܢܕܝܢ̈ܐ ܫܦܝܪ̈ܐ ܕܝܠܗ ܒܪܝܐ ܥܠ ܦܬܐ ܕܐܗܐ ܐܪܥܐ. ܐܝܟ ܕܝܠܗ ܒܗܪܐ ܒܓܠܝܘ ܚܩܪܐ ܕܐܠܗܐ ܩܐ ܥܝܢܬܢ ܕܒܣܪܐ، ܗܕܟ ܝܠܗ ܡܪܢ ܝܫܘܥ ܡܫܝܚܐ ܓܘ ܚܝܘܬܐ ܕܐܢܝ ܕܝܢܐ ܒܝܕܥܝܘ ܩܐ ܡܪܢ ܝܫܘܥ ܡܫܝܚܐ. ܐܢܝ ܡܘܚܒ̈ܝ ܕܝܕܥܝ ܩܐ ܡܫܝܚܐ، ܚܙܝܬܐ ܪܘܚܢܝܬܐ ܦܪܝܫܬܐ ܝܠܗ. ܐܢ ܦܝܫܝ ܡܘܕܒܩܐ ܡܢ ܐܢܫ̈ܐ ܐܚܪ̈ܢܐ ܩܕ ܠܝܬܢ ܡܫܝܚܐ ܓܘ ܚܝܘܬܐ ܘܠܐ ܝܢܐ ܒܝܕܥܝܘ ܩܐ ܡܫܝܚܐ، ܐܝܟ ܕܐܢ ܐܢܫ̈ܐ ܕܒܝܕܥܝܐ ܝܢܐ ܡܫܝܚܐ ܘܛܥܝܢܘ ܝܢܐ ܪܘܚܐ ܩܕܝܫܐ ܓܘ ܚܝܘܬܐ، ܒܚܙܝ ܗܪ ܗܘ ܡܢܕܝ، ܗܪ ܗܝ ܐܗܘܠ، ܐܝܢܐ ܒܚܙܝܐ ܝܢܐ ܒܚܕܐ ܐܘܪܚܐ ܐܚܪܬܐ. ܒܚܕܐ ܐܘܪܚܐ ܩܕ ܡܚܙܘܝܐ ܝܠܗ ܚܩܪܐ ܕܐܠܗܐ ܩܬܗ ܓܘ ܚܝܘܬܗ. ܚܩܪܐ ܕܐܠܗܐ ܦܝܫܐ ܝܠܗ ܚܙܝܐ ܣܒܒ ܒܫܠܡܐ ܝܠܗ ܓܘ ܚܝܘܬܗ. ܐܝܬܢ ܚܕܘܬܐ ܓܘ ܚܝܘܬܗ. ܐܝܬܢ ܗܡܫܐ ܚܘܒܐ ܩܐ ܐܚܪܢܐ ܓܘ ܚܝܘܬܗ. ܗܘ ܚܩܪܐ ܕܡܪܢ ܝܫܘܥ ܡܫܝܚܐ ܓܘ ܚܝܘܬܢ ܒܚܙܝܐ ܝܘܚ ܒܕܐܗܐ ܡܢܕܝ. ܡܫܝܚܐ ܝܗܒܠܢ ܝܠܗ ܗܘ ܚܩܪܐ ܩܐ ܚܝܘܬܢ ܕܝܘܚ ܒܚܝܐ. ܡܘܚܒ̈ܝ، ܠܐ ܝܘܢ ܒܝܕܥܝܐ ܒܘܬ ܕܝܘܟܘܢ ܟܡܐ ܝܕܥܝܬܘܢ ܩܐ ܡܫܝܚܐ، ܐܝܢܐ ܐܢܐ ܦܪܨܘܦܐܝܬ ܗܘ ܡܢܕܝ ܕܝܕܥܢ ܠܗ ܣܒܒ ܡܫܝܚܐ ܒܝܕܥܝܐ ܝܘܢ ܪܒܐ ܨܦܝܝ، ܒܠܟܐ ܐܚܬܘܢ ܠܐ ܝܕܥܝܬܘܢ ܝܠܗ. ܒܠܟܐ ܠܐ ܝܬܘܢ ܒܚܙܝܐ ܚܝܘܬܐ ܐܝܟ ܕܝܘܢ ܐܢܐ ܒܚܙܝܐ، ܡܢ ܣܒܒ ܡܫܝܚܐ ܓܘ ܚܝܘܬܝ ܝܠܗ. ܐܗܐ ܡܢܕܝ ܒܥܝܚ ܡܘܚܒ̈ܝ ܩܐ ܟܠ ܚܕ ܡܢܘܟܘܢ. ܒܠܟܐ ܚܕܟܡܐ ܒܐܡܪܝ ܚܝܘܬܢ ܠܐ ܝܠܗ ܥܒܪܐ ܨܦܝܝ، ܠܐ ܚܕܝܐ، ܡܢܕܝܢ̈ܐ ܗܘܝܐ ܝܢܐ ܓܘ ܚܝܘܬܢ. ܐܝܢܐ ܐܢܝ ܐܢܫ̈ܐ ܕܝܢܐ ܡܫܝܚܐ ܓܘ ܚܝܘܬܐ، ܠܐ ܗܘܝ ܠܗܘܢ ܐܝ ܚܙܝܬܐ، ܚܕܐ ܚܙܝܬܐ ܦܪܝܫܬܐ ܒܗܘܝ ܠܗܘܢ ܩܐ ܚܝܘܬܐ. ܚܕܐ ܚܙܝܬܐ ܡܠܝܬܐ ܡܢ ܚܩܪܐ ܕܐܠܗܐ ܒܟܠ ܡܢܕܝ، ܙܥܘܪܐ ܘܓܘܪܐ ܕܝܠܗ ܗܘܝܐ، ܚܪܒܐ ܘܨܦܝܝ ܗܘܝܐ، ܐܝܢܐ ܚܩܪܐ ܩܐ ܐܠܗܐ ܘܫܠܡܐ ܓܘ ܠܒܐ، ܘܚܕܘܬܐ ܘܦܨܝܚܘܬܐ ܓܘ ܚܝܘܬܐ، ܘܚܘܒܐ ܝܗܘܐ ܦܠܛܐ ܡܢ ܠܒܐ ܐܢܝ ܕܝܢܐ ܛܥܝܢܘ ܡܪܢ ܝܫܘܥ ܡܫܝܚܐ ܓܘ ܚܝܘܬܐ. ܩܐ ܗܕܟ ܒܟܝܕܘܟܘܢ ܝܘܚ ܡܘܚܒ̈ܝ، ܩܕ ܝܕܥܝܬܘܢ ܝܠܗ ܡܫܝܚܐ، ܘܩܒܠܝܬܘܢ ܝܠܗ ܪܘܚܐ ܩܕܝܫܐ ܓܘ ܚܝܘܬܘܟܘܢ ܒܫܪܝܪܘܬܐ، ܝܗܒܝܬܘܢ ܝܠܗ ܗܝ ܦܪܣܬ، ܝܗܒܝܬܘܢ ܝܠܗ ܦܣܣܐ، ܩܕ ܐܬܝ ܚܝܝ، ܘܗܘ ܚܟܡ ܓܘ ܚܝܘܬܘܟܘܢ. ܐܝܓܗ ܕܪܘܚܐ ܩܕܝܫܐ ܗܘܝ ܚܟܡܢܐ ܓܘ ܚܝܘܬܘܟܘܢ، ܗܝܓܗ ܚܩܪܐ ܕܐܠܗܐ ܒܗܘܝ ܓܠܝܐ ܩܬܘܟܘܢ ܘܒܬ ܚܙܝܬܘܢ ܝܠܗ ܓܘ ܚܝܘܬܘܟܘܢ. ܒܝܕܥܝܬܘܢ ܕܐܟܝ ܐܢܫ̈ܐ ܐܚܪ̈ܢܐ ܩܕ ܝܢܐ ܩܘܪܒܐ ܕܡܫܝܚܐ ܘܛܥܝܢܘ ܡܫܝܚܐ ܓܘ ܚܝܘܬܐ، ܕܐܟܝ ܓܫܩܝ ܩܐ ܚܝܘܬܐ، ܩܡܘ ܗܕܟܐ ܚܕܝܐ ܝܢܐ ܘܪܗܬ ܝܢܐ، ܘܚܝܘܬܐ ܒܫܠܡܐ ܥܒܪܐ ܝܠܗ، ܘܐܠܗܐ ܦܠܚܐ ܝܠܗ ܓܘ ܚܝܘܬܐ، ܘܗܝܘܪܐ ܝܠܗ ܩܕ ܗܡܫܐ ܗܘܝ ܓܘ ܕܐܗܐ ܫܠܡܐ، ܓܘ ܕܐܗܐ ܚܘܒܐ ܘܓܘ ܕܐܗܐ ܦܨܚܐ. So ܐܗܐ ܚܝܘܬܐ ܕܒܛܠܒܘܚ ܡܢܘܟܘܢ ܡܘܚܒ̈ܝ ܐܕܝܘܡ، ܒܚܙܝܐ ܝܘܚ ܩܐ ܒܘܬ ܕܐܗܐ ܡܢܕܝ ܦܝܫܐ ܝܠܗ ܡܘܕܡܝܐ ܡܪܢ ܝܫܘܥ ܡܫܝܚܐ ܐܝܟ ܒܗܪܐ ܕܐܗܐ ܥܠܡܐ. ܣܒܒ ܓܘ ܒܗܪܐ ܐܢܐ ܡܢܕܝܢ̈ܐ ܕܗܘܡܙܡ ܠܢ ܒܙܐ، ܐܝܬܢ purity، ܐܝܬܢ ܬܡܙܘܬܐ ܕܗܝܟ ܡܢܕܝ ܠܐ ܡܨܝ ܫܚܬܢܗ ܝܢ ܠܟܢܗ. ܗܕܟ ܝܠܗ ܠܐ ܫܚܠܦܢܐ، ܗܝܟ ܥܕܢܐ ܠܐ ܫܚܠܦ ܐܝܟ ܡܪܢ ܝܫܘܥ ܡܫܝܚܐ. ܝܠܗ ܓܠܒܢܐ، ܗܝܟ ܡܢܕܝ ܠܐ ܡܨܝ ܓܠܒ ܠܗ. ܗܕܟ ܝܠܗ ܡܪܢ ܝܫܘܥ ܡܫܝܚܐ ܘܗܘ ܪܘܚܐ ܩܕܝܫܐ ܕܝܗܒܠܗ ܩܬܢ، ܩܕ ܗܝܟ ܡܢܕܝ ܥܠ ܦܬܐ ܕܐܪܥܐ ܠܐ ܡܨܝ ܓܠܒ ܠܢ، ܝܘܚ ܓܠܒܢ̈ܐ ܒܡܪܢ ܝܫܘܥ ܡܫܝܚܐ ܘܒܪܘܚܗ ܩܕܝܫܐ. ܗܕܟ ܝܠܗ ܚܝ̈ܐ ܝܗܒܢܐ، ܣܒܒ ܠܝܬ ܚܝ̈ܐ ܒܕܪ ܡܢ ܡܪܢ ܝܫܘܥ ܡܫܝܚܐ ܘܕܡܐ ܕܝܗ ܕܝܗܒܠܗ ܩܬܢ. ܠܝܬ ܦܘܪܩܢܐ، ܠܝܬ ܚܝ̈ܐ ܐܒܕܝܢܝ̈ܐ ܫܒܘܩ ܡܢ ܡܪܢ ܝܫܘܥ ܡܫܝܚܐ، ܐܝܟ ܕܝܠܗ ܒܗܪܐ ܝܗܒܠܗ ܚܝܘܬܐ ܩܐ ܒܪܢܫܐ. ܗܠ ܗܕܟ ܐܝܟ ܒܗܪܐ ܕܐ ܒܓܠܝܐ ܝܠܗ ܩܐ ܥܝܢܢ ܕܒܣܪܐ ܚܩܪܐ ܕܐܠܗܐ ܒܪܢܓܐ ܦܪܝܫܐ ܘܡܢܕܝܢ̈ܐ ܦܪܝܫܐ ܕܝܘܚ ܒܚܙܝܐ، ܗܕܟܐ ܝܠܗ ܡܫܝܚܐ ܓܘ ܚܝܘܬܐ ܕܐܢܝ ܕܝܢܐ ܩܘܒܠܗ ܓܘ ܚܝܘܬܐ، ܒܬ ܝܗܒܠ ܚܩܪܐ. ܚܩܪܐ ܒܬ ܗܘܝ ܓܘ ܕܗܝ ܚܝܘܬܢ، ܒܬ ܚܙܚ ܠܗ ܚܩܪܐ ܕܐܠܗܐ ܓܘ ܚܝܘܬܢ، ܐܝܢ ܕܝܠܗ ܪܫܝܡܗ ܩܬܢ ܡܪܢ. ܐܝܟ ܕܐܡܪܐ ܝܠܗ ܓܘ ܩܦܠܐܘܢ ܕ3:16 ܕܝܘܚܢܢ، ܐܡܪܐ ܝܠܗ ܗܕܟܐ ܝܗܒܠܗ ܐܠܗܐ ܒܪܘܢܐ ܝܚܝܕܝܐ ܩܐ ܥܠܡܐ، ܩܐ ܟܠ ܕܗܡܢ ܒܝܗ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܒܪܘܢܐ ܕܐܢܫܐ، ܐܡܪܐ ܝܠܗ ܡܪܢ، ܠܐ ܐܬܐ ܠܗ ܩܕ ܕܐܢ ܩܐ ܥܠܡܐ، ܐܝܢܐ ܐܬܐ ܠܗ ܩܕ ܦܘܪܩܢܐ ܗܘܐ ܠܗ ܥܠܡܐ ܘܚܝ̈ܐ ܐܒܕܝܢܝ̈ܐ. So ܐܗܐ ܡܢܕܝ ܡܢܕܪܫ ܒܟܝܕܘܟܘܢ ܡܘܚܒ̈ܝ، ܩܐ ܕܐܢܝ ܕܝܢܐ ܟܠܝܐ ܪܚܩܐ ܡܢ ܡܫܝܚܐ، ܝܢ ܗܠܐ ܠܐ ܝܢܐ ܦܘܪܡܝܐ ܡܫܝܚܐ، ܩܕ ܐܬܝ ܘܩܪܒܢܝ ܡܟܦܝ ܠܗ ܓܢܗ، ܠܒܗ ܡܡܟܟܝ ܠܗ، ܫܘܗܪܗ ܡܨܠܝ ܠܗ، ܘܐܡܪܝ ܩܐ ܐܠܗܐ ܒܟܠ ܡܟܝܟܘܬܐ، ܩܐ ܓܠܝ ܠܗ ܓܢܘܟ ܩܬܝ. ܣܒܒ ܐܢ ܡܓܕ ܡܢ ܟܠܗ ܠܒܢ ܛܒܚ ܒܬܪ ܡܫܝܚܐ، ܒܬ ܡܫܟܚܚ ܠܗ، ܘܒܬ ܗܘܝ ܫܪܝܪܐ ܓܘ ܚܝܘܬܢ، ܘܒܬ ܚܙܚ ܚܩܪܐ ܕܐܠܗܐ ܓܘ ܚܝܘܬܢ، ܩܕ ܗܝ ܚܝܘܬܐ ܟܡܝܠ ܕܝܠܗ ܡܪܢ ܝܫܘܥ ܡܫܝܚܐ ܩܘܘܠ ܠܗ ܩܬܢ. ܐܡܪܐ ܐܢܐ ܐܬܐ ܠܝ ܩܕ ܝܗܒܢܘܟܘܢ ܚܝ̈ܐ، ܘܚܝ̈ܐ ܗܘܝ ܟܡܝܠ. ܩܐ ܟܠ ܚܕ ܐܢܫܐ ܝܠܗ ܛܒܘܝܐ ܒܬܪ ܕܐܝܢ، ܒܠܟܐ ܐܘܪ̈ܚܬܐ ܦܪ̈ܝܫܐ ܘܕܘܟܢ̈ܐ ܠܐ ܕܘܙ، ܐܝܢܐ ܐܝܐ ܝܠܗ ܐܘܪܚܐ ܒܡܫܝܚܐ ܡܨܚ ܝܕܥܚ ܠܗܘܢ ܐܢܐ ܚܝ̈ܐ ܟܡܝܠ ܘܐܢܐ ܚܝ̈ܐ ܐܒܕܝܢܝ̈ܐ ܩܐ ܟܠ ܚܕ ܡܢܢ ܕܝܠܗ ܛܒܘܝܐ ܒܬܪܗ. ܗܘܝܬܘܢ ܒܣܝܡ̈ܐ ܩܐ ܡܫܡܥܬܘܟܘܢ ܡܘܚܒ̈ܝ. ܗܕܝܐ ܚܘܒܐ ܕܐܠܗܐ ܒܒܐ ܘܫܦܩܬ ܕܒܪܘܢܐ ܡܪܢ ܝܫܘܥ ܡܫܝܚܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܘܟܘܢ، ܘܗܠ ܬܦܩܚ ܒܝܘܟܘܢ ܚܕܐ ܓܗܐ ܐܚܪܬܐ، ܡܪܘܟܘܢ ܝܘܚ، ܦܘܫܘܢ ܒܫܝܢܐ. ܡܪܝ ܕܝ ܘܡܪܝ ܬܠܡܝ̈ܕܐ ܘܫܠܝܚ̈ܐ، ܓܘ ܟܪܡܐ ܕܡܪܝܡ ܫܘܪܝܐ ܦܠܝܚ̈ܐ، ܚܘܕܪܐ ܘܨܠܘܬܐ ܡܒܘܣܡܢܗ ܡܫܝܚܐ، ܝܘܬܪܢܐ ܕܪܘܚܐ ܚܝܘܬܐ ܕܒܝܚܐ. ܙܒܢ̈ܐ ܥܬܝܩ̈ܐ ܬܘܗܬܐ، ܙܪܝܥܬܐ ܝܠܗ ܗܝܒܝ ܒܟܠܗ ܐܘܪ̈ܚܬܐ، ܥܕܬܐ ܕܡܕܢܚܐ. ܐܘܡܬܢ ܡܕܪܫܬܐ ܕܐܘܡܬܐ ܘܠܫܢܐ، ܫܡܗ ܓܘ تاريخ ܓܒܝܠܐ ܒܢܣܝܢܐ. ܡܪܝܡ ܓܘ ܒܝܘܠܐ ܟܠ ܙܒܢܐ ܘܥܕܢܐ، ܠܟܐܦܐ ܕܩܘܪܢܝܬܐ ܕܚܘܒܐ ܘܦܘܠܚܢܐ. ܝܘܠܦܢܐ ܕܛܒܐ ܡܛܝܐ ܠܡܪܕܘܬܐ، ܫܩܝܠܐ ܦܘܪܩܢܐ ܒܡܥܡܘܕܝܬܐ. ܝܘܒܠܐ ܡܠܝܐ ܒܗܝܒܝ ܕܚܝܘܬܐ، ܒܢܘܢ̈ܐ ܘܒܢܬ̈ܐ ܘܪܕܐ ܕܥܕܬܐ. ܚܕ ܝܡܐ ܣܒܬܐ ܥܒܝܪܬܐ ܒܬܫܥܝܬܐ، ܓܘ ܟܠ ܚܕ ܠܒܐ ܚܘܒܐ ܝܠܗ ܙܪܝܥܬܐ. ܥܕܬܐ ܕܡܕܢܚܐ، ܗܪܐ ܕܡܪܕܘܬܐ، ܛܥܘܢܝܬܗ ܠܚܝ̈ܐ ܒܫܪܝܪܘܬܐ. ܐܘ ܢܘܪܐ ܕܐܕܝܘܡ ܠܘܝܚ ܠܗ ܒܡܕܢܚܐ، ܠܐ ܡܨܐ ܕܦܢܐ ܠܥܕܬܐ ܕܡܕܢܚܐ. ܐܦܢ ܬܠܝܚܐ ܝܠܗ ܒܢܝܢܐ ܕܟܐܦ̈ܐ، ܨܠܝܒܢ ܓܢܒܪܐ ܡܝܠܬܐ ܝܠܗ ܣܝܦܐ. ܐܓܪܬܐ ܕܒܝܚܬܐ ܩܐ ܒܪܢܫܘܬܐ، ܡܫܝܚܬܐ ܒܫܡܐ ܕܒܪܘܢܐ ܕܐܢܫܘܬܐ. ܐܓܪܬܐ ܕܒܝܚܬܐ ܩܐ ܒܪܢܫܘܬܐ، ܒܪܢܫܘܬܐ. ܐܠܗܐ، ܐܠܗܐ، ܐܠܗܐ ܢܛܪܝܬܝ، ܢܛܪܝܬܝ، ܢܛܪܢܬܝ، ܩܐ ܚܘܝܕܐ ܬܝܝܘܬܝ. ܚܝܐ ܐܬܘܪ، ܚܝܐ ܐܬܘܪ، ܚܝܐ ܫܡܫܐ ܕܡܪܕܘܬܝ، ܚܝܐ ܥܕܬܝ، ܚܝܐ ܐܘܡܬܝ، ܩܐ ܐܝܩܪܐ ܕܐܝܬܘܬܝ. ܥܕܬܐ ܕܡܕܢܚܐ، ܐܘܪܚܬܗ ܫܠܡܐ، ܕܡܡܛܝܐ ܙܪܥܐ ܠܐܬܪܐ ܕܫܠܡܐ. ܥܕܬܐ ܕܡܕܢܚܐ، ܐܘܪܚܬܗ ܫܠܡܐ. ܚܝܐ ܥܕܬܝ، ܚܝܐ ܐܘܡܬܝ،